ପଞ୍ଚକନ୍ୟାଶ୍ୱରେ ନିତ୍ୟଂ ମହାପାତକନାଶନମ୍। ଯଶସ୍ୱୀ ସୁଲକ୍ଷଣୀ ଧନବତୀ ଅନ୍ନବତୀ ଗୁଣବତୀ ମହମ୍ବତୀ ଅଗରବତୀ। ହଁ, ଉଠ ମା, ଉଠ। ହଁ, ପୁତ୍ରବତୀ। ଆଗୋ, ମୋର୍ ନାଁ ଚମ୍ପା ରାଣୀ ଆଗୋ। ହଁ, ହଁ। ଆଗୋ, ଆମେ ଦୁଇଟା ରାଣୀ ଅଛୁ। ଦୁଇଟା? ହଁ। ଗୁଟେ ମନୁଷ। ହଁ, ଆଚ୍ଛା। ଆଗୋ, ମୁଇଁ ବଡ଼ଖା। ମୋର୍ ନାଁ ଚମ୍ପା ରାଣୀ। ହଁ। ଆଗୋ ଦେଖ ତ ଗୋ, ଆମର୍ ଘର୍ ପିଲା ଛୁଆ ନି ହେବା ଯେ ପୂଜା ଧୁଜା କରୁଛୁ। ଇ କାକେ ନି? ନି ହେଲେ ଗୋ। କିଛି କେ କୁଛା ନି ବୋଲେ। ନାଇଁ ଗୋ, ନାଇଁ। ରଜା ରାଣୀ, ରଜା ଗୁଟେ, ରାଣୀ ଦୁଇଟା। ହଁ। କାହାରି ଘର୍ ଭାଲି। ହଁ। ଯେ ଦେଖ ତ, କହିଲେ ଲୋକ୍ ବାକ୍ କହିଲେ ଯେ ଏଇଟା ପୂଜା କରୁଛୁଁ। ହଁ। ଦେଖ ତ, ଇ ପୂଜା ସାମାନ ଗୋ ସବୁ, ସବୁ। ତମେ ନିଜେ? କେତେ ଲୋକ୍, କେତେ? ଏ ମା, ନି କାନ୍ଦ, ନି କାନ୍ଦ, ହେବା, ହେବା, ମୁଇଁ ଚେଷ୍ଟା କରୁଛେଁ। ହଁ, ନାଇଁ, ନାଇଁ, ଏ ମା, ନି କାନ୍ଦ, ନି କାନ୍ଦ। ହଁ, କିଛି ନି, ନି କାନ୍ଦ, ଏ ମା, ଇହାଦେ ପୂଜା ଧଜା ଚାଲିଛେ, କନ୍ଦା ବୋବା କଲେ ସବୁ ବିଗିଡ଼ି ଯିବା, ତମେ କାନ୍ଦବ, ଉସ୍ତାଦ ଦେଖି ଦେଖି ପଛେ। ନି କାନ୍ଦ। ହଁ, ହେଲା, ହେଲା ମା। ହଁ, ହେଲା। ହଁ, ହଁ, ଜାନଲି। କେମିତି କାନ୍ଦବାରଟା। ହେବ ବାବୁ, ଚାଲ, ସମୟ ହେଲାନ। ଦେଖ ତ, 4 ଦିନ କ ମୁଇଁ ଉପାସ ଅଛେଁ। ଯେ ଦେଖ ତ, କାଲ ବେଲ ବୁଡ଼େ ସହି ନି ପାରଲି ଭୁକେ। ଭୁକେ ରହି ନି ପାରଲି ଯେ ବାସି ଭାତ ଖାଇ। ହଁ, କିଛି ନି, ବାସି ବେଲେ ଚଲବା। କପଲାରେ ନି ଖା। ଯା ମା, ଯା, ଯା, ଯା। ମୁଇଁ ପୂଜା ଧଜା କରିବି।